ສະບາຍດີພີ່ນ້ອງ ອັງແປກວ່າ ສະບາຍດີ FC ທຸກຄົນ ສະບາຍດີພີ່ນ້ອງ ອັນນີ້ຫວານ ໆ ເອີ ສຸຍ ເອີ ສົມຜົມ ສະບາຍດີເບິດສູ່ຄູ່ສູ່ຄົນພີ່ນ້ອງ. ຄລິບນີ້ກໍເປີດເລີຍເນາະພີ່ນ້ອງ ມີຄົນບໍ່ເຂົ້າໃຈເນາະພີ່ນ້ອງ ຫຼັງຈາກທີ່ເຮົາລົງຄລິບໄປມື້ເຊົ້ານີ້ ຄລິບກິນເຂົ້າກັບນ້ອງດາວພີ່ນ້ອງ ມີຄົນບໍ່ເຂົ້າໃຈເນາະ ແລ້ວກໍເວົ້າ ຟັງນະ ຟັງໃຫ້ຮູ້ເລື່ອງ ແຕ່ວ່າເພິ່ນບໍ່ຮູ້ເລື່ອງເອງສູ່ເພິ່ນເນາະ ຖ້າຄິດຍັງໄງເຖິງໃຫ້ເດັກມັນເຂົ້າໃຈແບບນັ້ນ ທຳໄມມີອະຄະຕິກັບເດັກ ອີ່ຫຍັງ ເພິ່ນຄິດວ່າເຮົານີ້ບໍ ຄິດວ່າເຮົານີ້ບໍ ສັ່ງນ້ອງດາວນະ ອັນທີ່ເຮົາເວົ້າມື້ເຊົ້ານີ້ ຄລິບກິນເຂົ້ານະ ພໍ່ໃຫຍ່ພາມ ລາວບໍ່ສະບາຍ ລາວແລະຕາຂຽວໃສ່ຜູ້ນັ້ນຜູ້ນີ້ ລາວບໍ່ມ່ວນໃນກະຕົນກະໂຕລາວ ແລະອັນມື້ໄປໂຮງພະຍາບານນະ ເຮົາໄປຈັບແຂນພໍ່ໃຫຍ່ພາມ ແລະລາວລະຜຶດອອກ ລາວບໍ່ໃຫ້ເຮົາຈັບ ນ້ອງດາວໄປຈັບ ຢາກພາລາວຂ້າມຫົນທາງ ລາວກະຜຶດແຂນອອກ ນ້ອງດາວລະຢ້ານລາວ ລາວຕາຂຽວ ລາວບໍ່ສຳບາຍ ແລະນ້ອງດາວລາວວ່າ ອີພໍ່ ຢ່າຄືອີພໍ່ສັ່ງເຮົານີ້ ວ່າຊັ້ນ ລາວຕາຂຽວ ວ່າຊັ້ນ ໂອ້ຍ ລາວກະຂຽວໃສ່ກູຄືກັນ ກະເລີຍວ່າ ໃຜລາວຊິບໍ່ຂຽວໃສ່ ລາວບໍ່ສຳບາຍ ລາວບໍ່ມ່ວນໃນກະໂຕລາວ ຄົນມັນອາລົມບໍ່ດີ ບໍ່ແມ່ນເຮົາ ພໍ່ໃຫຍ່ພາມ ເຂົາຊິມາວ່າ ມີອະຄະຕິກັບເດັກ ໂອ້ຍ ຂຶ້ນນີ້ ໂອ້ຍ ມາຫຶນເວີຍ ໂອ້ ໃຈຂຶ້ນເວີຍ ອັນບໍ່ຟັງໜ້າບໍ່ຟັງຫຼັງອີ່ຫຍັງ ຖ້າແຕ່ຢາກຄອມເມັນ ຢາກເວົ້າ ຢາກຮູ້ກໍບໍ່ຖາມ ຄືອີດາວວ່າ ອ່ະ ມຶງເວົ້າດູດາວ ມຶງວ່າຈັ່ງໃດກໍມື້ເຊົ້ານີ້ນະ ເຂົາວ່າ ພໍ່ຄືຕາຂຽວໃສ່ເຮົາແທ້ ມາມື້ຕອນຕະບິດຍັງກອດດຽວຢູ່ ຫັ້ນລະວ່າ ຍັງກອດດຽວຍັງແພງດຽວຢູ່ ຫັ້ນລະ ຫັ້ນລະວ່າແມ່ນພໍ່ສັ່ງ ເຮົາບໍ່ຈັກ ຄືຕາຂຽວຊື່ແທ້ ຫັ້ນລະວ່າ ມື້ໄປໂຮງໝໍກໍປັດມືອອກ ຫັ້ນລະວ່າ ແນວນີ້ ມາມື້ທຳອິດນະ ຄືຈັ່ງຮັກຈັ່ງແພງກັນ ຄືກອດກັນຢູ່ວ່າຊັ້ນ ບັດມື້ຕໍ່ມາ ມື້ທີ່ລາວບໍ່ສຳບາຍໜັກເຂົ້າໜັກເຂົ້າແລ້ວ ບາດນີ້ ດາວໄປຈັບລາວກໍບໍ່ໃຫ້ຈັບ ເຮົາໄປຈັບລາວກໍບໍ່ໃຫ້ຈັບ ໂທ ຢູກິຄົນດຽວຢູ່ນຳໄດ້ ເອີ ກາຍນະ ໃຜໄປຈັບລາວກໍຈັບມືອອກນະນາງ ຕາລາວຂຽວເມົາເມົາເລີຍ ນ້ອງດາວວ່າ ຈະຄືພໍ່ສັ່ງເຮົານີ້ວ່າຊັ້ນ ແທ້ໆນະ ກັບເຮົາກໍລາວກໍຕາຂຽວຄືກັນ ລາວແນມເບິ່ງຍາວຍາວ ຄົນບໍ່ມ່ວນເນາະພີ່ນ້ອງ ຄົນສະໄລ ຄົນບໍ່ສຳບາຍ ຂະໜາດໝູ່ເວົ້າລາວຍັງຫຼັກໄຫຼ ເອີ ລາວຕາຂຽວໃສ່ເບິດຄູ່ຄົນນັ້ນແຫຼະ ລາວແນມເບິ່ງໄປກະ ບາດນີ້ເຮົາລົງຄລິບໄປມື້ເຊົ້າ ເພິ່ນບໍ່ເຂົ້າໃຈອີ່ຫຍັງວ່າ ເພິ່ນວ່າ ເບິ່ງຊິອ່ານໃຫ້ເບິ່ງ ກູສະມາສູນເຖາະວະ ວ່າຊັ້ນ ເບິ່ງ ຊິອ່ານຄອມເມັນໃຫ້ຟັງເດີ ມາຟັງນຳກັນ ອັນຜູ້ບໍ່ເຂົ້າໃຈ ຜູ້ປຶກ ຜູ້ຊື່ບື້ ນີ້ ທຳຍັງໄງໃຫ້ເດັກມັນຄິດແບບນັ້ນ ມີອະໄລກໍບອກກໍສອນເດັກມັນໄປຕົງໆ ຈະດີກວ່າ ສົງສານເດັກມັນ ວ່າໄປໜ້າຕານ້ອງດາວກໍຄ້າຍທາງນີ້ມາກ ອັນ ໄມ່ໃຊ່ດວງສົມພົງກັນ ເຄີຍທຳບຸນກັນ ຮ່ວມຢູ່ອາໄສກັນແບບນີ້ ນ້ອງດາວມາຢູ່ເພື່ອພໍ່ພາມປ່ວຍໜັກຂຶ້ນ ຈະໄດ້ມາຊ່ວຍດູແລ ຫຍິບຈັບອະໄລ ແຕ່ລະຄລິບຜ່ານມາກໍເຫັນນ້ອງດາວເປັນເດັກໃຊ້ງ່າຍອອກ ອັນບໍ່ເຂົ້າໃຈນະ ອັນບໍ່ເຂົ້າໃຈນັ້ນ ອັນບໍ່ເຂົ້າໃຈນັ້ນ ໂຕນີ້ກະ ເດັກເຂົາຮູ້ວ່າພໍ່ພາມໄມ່ຊອບເຂົາ ສອນເຂົາເອົາ ອັນໄຫນກໍສອນເຂົາ ຢ່າໃຫ້ເດັກຖອນຫງອກ ພໍ່ໃຫຍ່ພາມຍິ່ງໄມ່ສະບາຍຢູ່ ໂອ້ຍ ຈະແມ່ນປຶກ ໂອ້ ໜ້າເຂົາໃຫຍ່ ໜ້າຄືເອື້ອຍສຸຍເລີຍ ຊຸເຈົ້າຮູ້ຈັກຢູ່ບໍ່ ຄຳວ່າປຽບທຽບນັ້ນ ຄົນມັນບໍ່ສະບາຍແລ້ວ ລາວກໍນັ່ງຄຶມຢູ່ຊີ້ ນັ່ງ ລາວບໍ່ຢາກສົນ ຄົນມັນສະໄລຕາຍ ຮູ້ຈັກຢູ່ບໍ່ ຫຶ ຄືເຮົານີ້ແຫຼະນີ້ ເຈົ້າຢາກຕາຍ ມີຄົນວຸ່ນວາຍຫຼາຍ ເຈົ້າຊິມັກຕິ? ເອີ ແລ້ວບາດນີ້ລາວກໍນັ່ງຄຶມ ລາວເປັນຄົນຈັ່ງຊັ້ນ ອີດາວລາວໄປແນມເບິ່ງລາວຈັ່ງໃດກໍດາວ ຫັ້ນລະວ່າ ເປັນຜິດສັງພໍ່ ຫັ້ນລະວ່າ ເອີ ແມ່ຜິດສັງ ຫຍຸ້ງກັບຫຍັງກັບກູ ຫັ້ນລະວ່າ ຢ່າບໍ່ຖາມເລີຍ ມື້ຕອນຕະບິດອາຍັງກອດຍັງຮັກຍັງແພງຢູ່ ວ່າມາມື້ນີ້ສັ່ງນີ້ລະບໍ່ວ່າ ຫັ້ນລະວ່າ ນັ້ນນີ້ ມຶງຢ່າເວົ້າ ມຶງຢ່າເວົ້າຫຼາຍ ກູກໍຫວັງດີ ກູກໍຊິໄປຈັບແຂນຂ້າມທາງ ປຶດ ປຶດເນາະ ຢ່າມາຈັບ ວ່າຊັ້ນ ຫ້ວຍ ຄືດຽວກະ ເຮົາເຫັນຕອນຕະບິດ ເຮົາ ອັນນັ້ນຈະຈັບກ່ອນ ເຮົາໄດ້ຈັບຕຳຫຼັງ ເອີ ມຶງຄິດວ່າລາວຊິໃຫ້ມຶງຈັບ ອໍ ແຕ່ມື້ຕອນຕະບິດກອດແຂນໄປຢູ່ເນາະ ມື້ບໍ່ ອັນທຳອິດທຳເປັນກອດກັນແພງກັນ ຄົນໃນເຮືອນນະມີຜູ້ດຽວທີ່ຈັບລາວໄດ້ນະ ຄືຢູກິ ເບິດໃນເຮືອນນະ. ໃຫ້ຊຸມເຈົ້າເຂົ້າໃຈເດີ ຄຳວ່າຄົນສະໄລຕາຍນະ. ຄັນຊັ້ນລາວກໍຢາກໄປປົວແຫຼະ ຄຸ້ມຈົນຢາກຕາຍ ໄປປົວນະກະ ໄປໂຮງບອກໂຮງບານນະກະ ຮູ້ຈັກບໍ່ ຄຳວ່າຄົນສະໄລຕາຍ ຄົນໜັກປາກ ໃຫ້ເວົ້າໂປກເວົ້າແປນຫຼາຍ. ໂອ້ຍ ລາວບໍ່ຢາກໄປ ລາວບໍ່ຢາກໄປທາງໃດ ກິນຢາກັນລະຍັງບໍ່ຢາກກິນລະຄູ່ມື້ນີ້. ໂພດ ແລ້ວກໍເມົາເວົ້າແລ້ວບາດນີ້. ໂອ້ຍ ຈະມາຊູເຈົ້າບໍ່ຮູ້ຈັກຄຳວ່າຄົນປ່ວຍຄົນໂຊເນາະ. ຢາກຮູ້ຫຍັງຖາມກ່ອນບາດນີ້ຮະ. ຕ້ອງເວົ້າ. ໄທເວົ້າ ຕ້ອງເວົ້າ ຊິຫາຍໂຫນະ. ຫູປາກມັນຢູ່ນີ້ ມັນຢູ່ໃນເຮືອນຄົນລາວອີ່ຫານີ້. ແລ້ວກໍເດືອດຮ້ອນ ເດືອດຮ້ອນ ພີ່ນ້ອງເອີຍ ເດືອດຮ້ອນຫຍັງ ເດືອດຮ້ອນກັບເລື່ອງເບົາໃຈ ວ່າເຮົານະກິນເຂົ້າກໍບໍ່ເອີ້ນຜົວເລີຍ ເຫັນຜົວເປັນຄົນຮັບໃຊ້. ໂອ້ຍ ຈະວ່າຊູເຈົ້າເດືອດຮ້ອນນຳຜົວຂ້ອຍເນາະ. ຜົວຂ້ອຍໃນຍາມມື້ເຊົ້າ ບາງທີເທີກໍບໍ່ກິນເຂົ້າ ພີ່ນ້ອງ. ຂ້ອຍໄດ້ຜົວດີ ພີ່ນ້ອງເອີຍ ລາວບໍ່ມາກິນເຂົ້າເຊົ້າ. ໃຈລາວດຸ ລາວບໍ່ຂີ້ຄ້ານ. ລາວບໍ່ໄດ້ຂີ້ຄ້ານ ບໍ່ຄືຜູ້ຄົນຖາມດອກ. ໂອ້ຍ ອີໄທເນົ່າ ມຶງຢ່າເວົ້າ ມັນບໍ່ດີ. ຈັ່ງໃດຫາກເຂົາຊິວ່າເຮົາບໍ່ງາມ. ໂອ້ຍ ອາດຈະລາວບໍ່ກິນເຂົ້າເຊົ້າ ຕັ້ງແຕ່ນ້ອຍຫາຈົນໃຫຍ່ ກໍເຫັນຢູ່ລາວບໍ່ກິນ. ເບົາໃຈບໍ່ຄ່ອຍຊິໜັກເຂົ້າປານໃດດອກ ພີ່ນ້ອງ ຍາມມື້ເຊົ້ານະ. ລາວບໍ່ຄືເຮົາ ມື້ໜຶ່ງສາມສີ່ເທື່ອ. ບໍ່ຄືເຮົາໄດ໋ ພີ່ນ້ອງ ພຸງໃຫຍ່ໄສ້ມັນ ຕື່ນມາແລ້ວກໍຫິວ ຕື່ນມາແລ້ວກໍຫິວ ຢາກແລ້ວກິນ. ເບົາໃຈເພິ່ນບໍ່ຄ່ອຍໜັກເຂົ້າປານໃດ. ບໍ່ແມ່ນວ່າຊິເຫັນຜົວເປັນຄົນໃຊ້ດອກພີ່ນ້ອງ ແຕ່ຜົວຂ້ອຍນະລາວໃຊ້ງ່າຍ ໃຊ້ແລ້ວລາວກໍໄປ ລູກລາວກໍເອົາ. ລາວບໍ່ຄ່ອຍຊິຢາກໃຫ້ເມຍລຳບາກປານໃດດອກ ເລື່ອງເອົາລູກເອົາເຕົ້າ ອີກຢ່າງລູກກໍບໍ່ຕິດເຮົາ. ຢູ່ກີ້ບໍ່ຢູ່ນຳຜົວເພິ່ນລະວ່າ. ມຶງຢ່ານະ ລູກກໍບໍ່ຄ່ອຍຕິດເຮົາ ເປັນຫຍັງຈະບໍ່ຄ່ອຍຕິດເຮົາບໍ່ພີ່ນ້ອງ? ຕັ້ງແຕ່ມື້ອອກມານະພີ່ນ້ອງ ເຮົາປາດໆເນາະ ເຮົາກໍບໍ່ຄ່ອຍໄດ້ອຸ້ມໄດ້ໂຈມ. ບາດນີ້ ອີກຢ່າງພໍ່ກໍມີແຕ່ພໍ່ເອົານອນ ເອົານອນ. ບາດນີ້ ພໍບາດເຮົາດີແດ່ ເຮົາກໍບໍ່ໄດ້ຢູ່ນຳລູກ ລູກພັດກິນນົມຜົງ ເຮົາກໍແລ່ນຫາຖ່າຍຄລິບຫັ້ນ ແລ່ນຫາຖ່າຍຄລິບນີ້ ກໍບໍ່ຄ່ອຍຊິໄດ້ມີເວລາເອົາ. ເພາະວ່າເບົາໃຈເພິ່ນພັດຖ່າຍຄລິບ ເພິ່ນກໍບໍ່ຄ່ອຍຖະໜັດເນາະ ເພາະວ່າເພິ່ນກໍຂຽນໜັງສືອ່ານບໍ່ອອກ ຂຽນບໍ່ເປັນຫັ້ນເດ້ພີ່ນ້ອງ. ແລ້ວມັນກໍ ເພິ່ນກໍບໍ່ຄ່ອຍເປັນແດ່. ເຮົາກໍຮັບໜ້າທີ່ຖ່າຍຄລິບໄປກັບມາ ຄືຈັ່ງຄັນຜົວໄປເຮັດງານຈັ່ງຊີ້ ເຮົາກໍເອົາຢູ່ລູກພີ່ນ້ອງ ແຕ່ມັນກໍບໍ່ຕິດສ່ຳຢູ່ກັບພໍ່ ເພາະພໍ່ມີເວລາຢູ່ກັບລູກຫຼາຍກວ່າ. ແຕ່ຖາມວ່າເຮົາເອົາບໍ່? ເອົາ. ມື້ໜຶ່ງມັນມີ 24 ຊົ່ວໂມງ ເຮົາຖ່າຍຄລິບນີ້ລວມໆໃສ່ກັນນີ້ບໍ່ຮອດຊົ່ວໂມງໃດ໋ພີ່ນ້ອງ. ເຮົາລົງສີ່ຫ້າຄລິບມື້ໜຶ່ງນະ ບໍ່ຮອດຊົ່ວໂມງ ພີ່ນ້ອງກໍຊິເຫັນເຮົາແຄ່ 10 ນາທີກວ່າ. ຢ່າເພິ່ງຕັດສິນວ່າເຮົາບໍ່ເອົາລູກເອົາເຕົ້າເນາະ. ລູກ ລູກນະຢູ່ນຳເຮົາ ຢູ່ ເຮົານະໃຊ້ຊີວິດຢູ່ນຳກັນກັບລູກນະ ຕັ້ງແຕ່ມື້ອອກມາ. ຊິວ່າເຮົາບໍ່ເອົາລູກຈັກດີ້ນະ ມັນບໍ່ແມ່ນດອກພີ່ນ້ອງ. ໃຜຊິເຄີຍເນາະ ລູກອອກແຕ່ທ້ອງແຕ່ໄສ້ຕົວເອງ. ພຽງແຕ່ເວລາຖ່າຍຄລິບເຮົາກໍບໍ່ໄດ້ເອົາ ເຮົາບໍ່ແມ່ນຄົນສາມມື ຊິໃຫ້ເຮົາໄປຄົວເອົາລູກເອົາເຕົ້າຢູ່. ເວລາໄປຫາເລາະຖ່າຍຄລິບຖ່າຍຫຍັງ ເຮົາກໍບໍ່ໄດ້ເອົາໄປນຳ ບໍ່ໄດ້ເອົາໄປນຳ ຍ້ອນວ່າມັນບໍ່ສະດວກ. ມັນບໍ່ສະດວກ ມັນບໍ່ສະບາຍ ຖ່າຍຄລິບກໍບໍ່ໄດ້. ຢູກິລາວເປັນຄົນໄປເປັນພີ່ນ້ອງ ປົງແລ້ວກໍແລ່ນໂລດ ປົງແລ້ວກໍແລ່ນ ແລ້ວກໍບໍ່ໄດ້ສູ້ເອົາ. ຈັບໄກ່ກໍແລ່ນ ໂຕນສະໄລເດີເລີຍ ມື້ກີ້ນີ້. ວ່າ ໂຕນເລີຍ ຈົນໄຫຼນຳ. ມັນກໍເລີຍຕິດພໍ່ພີ່ນ້ອງ ຍາມນອນມັນກໍນອນນຳພໍ່ລະພີ່ນ້ອງເອີຍ. ອັນແມ່ໃຫຍ່ຈົກເອົາຂະໜົມໃນກະຕ່າໂລດ ໃຫ້ບັກຫຳແດ່ ຫັ້ນເດ້ນະ ຈົກໃຫ້ໂລດແມ່ໃຫຍ່. ໂອ້ຍ ກະບາບ ກິນນົມນະລູກ ຫຳ ເອົານົມໃຫ້ແດ່ແມ່ໃຫຍ່ນະ ຊິເອົາຖົງໃດກໍເອົາໂລດແມ່ໃຫຍ່ນະ. ເອົານົມແມ່ລະ ໄປຈົກເອົາໄວ້ຫຳ ຈົກເອົານົມໃນຕາໂລດໄດ້ໄວ້. ສະເພາະວ່າຈະເຮັດປາກວອກແຫວກໆ. ໃຫ້ເຂົ້າໃຈເດີພີ່ນ້ອງເດີ ໃຫ້ເຂົ້າໃຈເນາະ ທີ່ເຮົາເວົ້າໄປນະ ລາວບໍ່ໄດ້ວ່າຊັງ ລາວບໍ່ໄດ້ວ່າຫຍັງດອກ. ບໍ່ແມ່ນນ້ອງດາວຊິບໍ່ເຄີຍມາຢູ່ ລາວຊິຊັງໄດ້ຈັ່ງໃດ? ອີດາວມາຢູ່ນຳຕັ້ງແຕ່ນ້ອຍໆ ມັນຫາກະເມືອຫວ່າງ ບໍ່ໄດ້ມາຫວ່າງ 2 ປີບໍ່ດາວ? ໄດ້ມາ 2 ປີ ມາຢູ່ນີ້ກະ ຄົນມັນອາລົມບໍ່ດີ ຄົນສະໄລຕາຍ ຄົນເມື່ອຍ. ແຕ່ເຮົາຜູ້ເປັນລູກຢູ່ກັບແທ້ໆ ລາວຍັງຕາຂຽວ ຈະຫາເປັນເຫຍົ້າເຫຍົ້າ ຕາຂຽວ ຄົນໃນເຮືອນ. ລາວສະໄລຄືບໍ່ແມ່ນໂຕຕົນຂອງລາວນີ້ ບາງເທື່ອລາວກໍນອນອ້າປາກສະເງີບຢູ່ ນັ້ນແຫຼະ ເຮົາຈັກສົງສານລາວນັ້ນ ຈະວ່າບໍ່ໄຫ້ນ້ຳຕາມັນກໍໄຫຼນະ. ຜູ້ບໍ່ເຂົ້າໃຈກໍເວົ້າ ເວົ້າ ຊຸເຈົ້າກໍ ໂອ້ຍ ຈະແມ່ນຊຸເຈົ້າເນາະ ຖ້າຈອບແຕ່ເວົ້າ. ໂອ້ ຮູ້ສຶກອາຍເລີຍ ຖ່າຍກ້ອງໜ້າທັນທີ. ມັນເປັນແນວໃດ? ມັນດຳ ມັນດຳ. ເອົາ ສ່ຳນີ້ແຫຼະພີ່ນ້ອງ ມື້ນີ້ຂຶ້ນມາເຮືອນພໍ່ໃຫຍ່ພາຍ ລໍຊົມຢູ່ຊ່ອງຍາຍເງິງເດີຈ້າ. ຍິ້ມນາງ.